ክርን ሰእዮብ። ሰላም ዐለይኩም ሐይሳም መተንስየት ክርን ሰእዮብ፣ ዮም 3 ፈብራይር ሰነት 2023 እግል ዮም ለዳለ አክባር እግል እቅረብልኩም ክሰል ፈርስ አክባር። እት ኤረትርያ ለህሌት ደማር እብ ቀላል ክም ኢትትሐሰን ትሸርሐ። ሐያት ዕቡድየት ላጅኢን እት ሊብያ ዝያድ ትትኬለም ህሌት። ለዐበይ ርእስ አክባር ሰማ ጸንሐኩም፣ ተፋሲሉ ልተላሌ እግልኩም። እት ኤረትርያ ለሀላ ኩሉ አንዋዕ ደማር መናበረት እጅትማዕየት ወእቅትሳድ፣ እት መደት ሐጫር እግል ልትሐሰን ክም ኢቀድር ዔማታት ምን ዳክል ወጠን ሐበረው። እሊ ዲብ ኤረትርያ፣ ዲብ ብንየት ተሕትየት ወከደማት እጅትማዕየት ልትርኤ ለሀለ ደማር፣ እብ መቃይስ ዐማር ወተጠውር እግል ልትቀየም ክም ኢቀድር እንዴ አሸረው ለዔማታት፣ ሐሽም ሸዕብየት እላ እብ ሰበብ ፋሽለት እዳረቱ ለጀሬት ደማር እግል ለሐስን፣ ሐዳስ መባደረት እብ ስሜት ብናእ ወጠን እግል ለአንብት ወሸዐብ እተ ኢትትከለስ ክድመት እግል ለአትበግሱ በርናምጅ ክም አፍገራ ልትሀደግ ሀላ። መዳይን ኤረትርያ ምነ መዳይን ለለአተብለን ከደማት እጅትማዕየት ዝሉማት ክም ህላያ እንዴ አሸረው ለዔማታት፣ ሸዕብ ኤረትርያ እበ ፈሸል እዳረቱ ለኢለአተርፍ ሐሽም እት ሕግላን እንዴ ትከራ ስድት መንበረት ለሓልፍ ክም ሀለ አትፋቀደው። ዓሲመት አስመራ ሸዐብ ለኢነብር እተ መዲነት እንዴ መስለት፣ ኩሉ መባኒ ክም ትቀረፋ፣ እግላ ዲብ ብዕድ አርድ ኤረትርያ ጃርየት ለህሌት ደማር መሰል ካፍየት ተ። ሐሽም ሸዕብየት ዲብ እለን ዝያድ 30 ሰነት ለደመረየ ወጠን ኤረትርየ ሸዐብ እንዴ ነዘምኮ እግል እብነያቱ ዶል ልብል፣ ሒለት ሸዐብ ወዴሽ እባ እግል ልተልሄ ለሐብኩ ለህላ ካይናት ክምቱ ተአመረ። እት ሊብያ ምን ሰነት 2017 እስክ ሰነት 2022፣ ባካት 200,000 ላጅኢን እት ዕቡድየት ነብሮ ክም ህለው መትጻገት ሕቁቅ ልእንሳን ሐበረያ። እሎም እት ሊብያ ልትዐዘቦ ለህለው ላጅኢን እበ ጻብጣመ ለህለው ትጃር አልበሸር፣ ክል ዶል አላፍ ዶላራት እግል ልድፍዖ ክም ልጠለብ ምኖም ተቃሪር ለሐብሮ። እሎም መብዝሖም ኤረትርዪን ቶም ለልትበህሎ ላጅኢን፣ እተ እብ ትጃር አልበሸር ለልትመቃረህ መራክዝ ስጅን እንዴ ተሐጀዘው፣ ክብድት መንበረት ለሓልፎ ክም ህለው፣ አምበላ እግል ልትዐተቆ ለደፍዕወ አላፍ ዶላራት፣ አምበል ለገብአት ትግበእ ደፍዕየት ብዙሕ ሳዐት እግል ልሽቀው ክም ልትቀሰቦ ተአመረ። ሰሮም ላጅኢን እግል ልፍገሮ እስክ 10,000 ዶላር ለዳፍዕ ክም ህላ፣ ወዲብ ብዕዳም ትጃር አልበሸር እንዴ ትዘበው፣ ካልእ ዶል ክም ደፍዖ መነዘመት ሕቁቅ ልእንሳን ሸርሐት። እላ ምን ምልክየት ቃኑን እንዴ ፈግረት፣ እብ ቀባይል ወዐሻይር ትትመቃረሕ ለህሌት ሊብያ፣ ላጅኢን እግል ልድሐኖ እተ ክም ኢልትቀደር እንዴ አሸረው መትጻገት ሕቁቅ ልእንሳን፣ ለላጅኢን እግል ልህረቦ እተ ጀርቦ እቱ ወቅት፣ እት ብዕድ ዐዛብ ክም ልትከረው ተአመረ። ምን ኩለ ዐዛብ እንዴ ትባልሐው፣ እብ በሐር ለልትወሰጥ አሮባ እግል ልእተው ለጀርቦ፣ እብ እትሓድ አሮባ ልትመወል ለሀላ ሐረስ አግዳም በሐር ሊብያ ክም ጸብጦም፣ ወእብ ሐዲስ እስክ ሊብያ ክም በልሶም ልትአመር። ዝያድ 12,000 አፍሪቅይን ላጅኢን ዲብ 27 መርከዝ ስጅን ዲብ ሊብያ ልትዐዘቦ ክም ህለው፣ አላፍ ብዕዳም እብ መሰልሒን ሐሽምት ናይለ ደውለት ለልትመቃረሕ መራክዝ ስጅን ዲቡ ልትዐዘቦ ክም ህለው፣ አሚን ዓም መነዘመት ምጅልስ ቅራን እት ወርሕ የናይር ሰነት 2022 እግል ምጅልስ አምን መነዘመት ምጅልስ ቅራን እተ ቀደመዩ ተቅሪር ሕቡር ዐለ። ወሳይቅ መአሰሳት ላጅኢን መነዘመት ምጅልስ ቅራን ክምሰል ለሐቡሩ፣ እት ሰነት 2022 ሌጠ አርወሐት 1400 ላጅእ እት በሐር ልምትወሰጥ ክም ፈኔት ልትአመር። ሓይሳም መተንስየት ክርን ሰእዮብ እግል ዮም ለዳለ አክባር ዲብላ ታምም ሀላ። ምስል ክርን ሰእዮብ ቱ ለህሌኩም ሓይሳም መተንስየትነ። ዮም 3 ፈብራይር ሰነት 2023 ጅምዐት ቱ። እትሊ ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥነ ማጽአምኩም ህሌነ። አወላይ መውዱዕነ፣ እብ ኦሮት ካትብ ወኦሮት ሙክርጅ ለልዳሌ መስርሕያት እት ሐንቴ ለትብል ርእስ ለዳለ ፍንቱይ መውዱዕ ካልኣይ ክፋል። ካልኣይ መውዱዕነ፣ መለሀይነ ዓድል ሳልሕ ምስል እዕላሚ ወመሐልል ስያሲ እስታዝ ዐሊ ህንዲ ለወደየ መቃበለት ሳልሳይ ወነደንጎበ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕነ እግል ነአንብት፣ እብ ኦሮት ካትብ ወኦሮት ሙክርጅ ለልዳሌ መስርሕያት። ካልኣይ ክፋል። ክርን ሰእዮብ። መርሐበ ብኩም ሓይሳም መተንስየት ክርን ሰእዮብ። ምን እሊ እንዴ አትሌና፣ እብ ኦሮት ካትብ ወኦሮት ሙክርጅ ለልዳሌ መስርሕያት እት ሐንቴ ለትብል ርእስ ለዳለ ፍንቱይ መውዱዕ እግል ዮም ካልኣይ ክፋል እግል ንቀድም እግልኩም ቱ። መታብዐትኩም እንሴ። ክርን ሰእዮብ። እሊ ዮም እንደ አግሀጻ አዳም ጸዕዳ አዳም ለፈነ ለሀለ ዲክታቶር እስያስ፣ 10 ሰነት ግረ ረመዳን መሐመድ ኖር እንደ ተሐበዐ፣ እት ረአስ ሸዐብ ወሙቃትሊን ለአጀርዩ ለዐለ ጀራይም ዝያድ እግል ለአተላልዩ፣ ምነ ሕብዕ እተ ለዐለ በዐት እንደ ፈግረ፣ ጀብሀት ሸዕብየት ኩለ እት ሐንቴ ምልኩ እግል ለአትየ፣ እት ካልኣይ ሙእተመር አሚን ዓም ናይለ ተንዚም ገብአ። ዲብ ካልኣይ ሙእተመር ህዬ ለናይብ አሚን ዓም ትብል ለዐለት ወህቱ ጻብጠ ለዐለ አካነት እንደ ሸጥበያ፣ ናይብ ወጌማይ አለቡ እንደ ገብአ፣ ክም ምራዱ እግል ልሰይጥር ቀድረ። በዲርመ ምን ገብእ እስያስ፣ እብ ስሜት ቱ ናይብ አሚን ዓም ልትበህል ዐለ እት ኢኮን፣ ጀብሀት ሸዕብየት ሕዝብ ስሪ ልግባእ ወዐለኒ፣ ህቱ ክም ምራዱ ወዴ እቱ ዐለ። ጀብሀት ሸዕብየት እብ ቅያደት እስያስ አፈወርቂ እት ቃተሎት ሙናድሊን እምርት ሕግርት ተ። አምበላ እት ሱዳን ለትቃተለው ቅያደት ጀብሀት ተሕሪር፣ እት ዳክል ጀብሀት ሸዕብየት እስያስ ለቃተለዮም ቅያደት ጀብሀት ሸዕብየት ሕዳም ኢኮን። ምንኮን ለተተብል ህዬ፣ እሎም እት መደት ንዳል እብ ለትፈናተ አስሉብ ለተዓደመው ሙናድሊን ጀብሀት ሸዕብየት እስያስ ወቴልየቱ እንዴ ኢከጅሎ፣ እት ስጅል ሹሀዳእ እንዴ ሰጀለዎም፣ ዮም ሹሀዳእ እግል ሕርየት እንዴ ትበህለው ልትዘከሮ ህለው። ምን ውቁላም ቅያደት ጀብሀት ሸዕብየት እብራሂም ዓፋ ሌጠ ምን እንነሲ፣ ገበይ እቅትያል እብራሂም ዓፋ እስክ እላ ሐካኪቶ እንዴ ገብአት፣ ለለአተግኔዕ በሊስ ራክበት ይህሌት። እት እቅትያል እብራሂም ዓፋ፣ እታ ምን ሸዐብ ወምናድሊን ቀርበ ለልትበህል ሰኣል፣ እግልሚቱ እስያስ አፈወርቂ ሌጠ ለበልስ እቱ? እብራሂም ዓፋ፣ እተ መደት ለረመዳን መሐመድ ኖር አሚን ዓም ዐላ ለልትበህል ቅቱል ሰበት ቱ፣ እም አማን ረመዳን አሚን ዓም ምን ለዐሌ፣ እግልሚ ቱ ኢተሃጋ እቡ? አስክ እለ ህዬ፣ ምን ቅያዳት ጀብህት ሸዕብየት እብ ሰበት እቅትያል እብራሂም ዓፋ ረስሚ ለተሃገ ቅያዲ ሀላ። ምን ኩሉ ለተትፈክር ህዬ፣ ለምስል እስያስ እብ ጀራይም ቃትሎት መልህያም ንዳሎም ሻርኮ ለዐለው ቅያደት ጀብህት ሸዕብየት፣ ለኢደት አራሪት እንዴ ዐሬት እቦም፣ ምክራዮም ቅዊት ህሌት። ቅያደት ጀብሀት ተሕሪር ሐቆ ምን ሳሐት ንዳል ፈግረው፣ ወዲብ ሱዳን እት እንቶም እስያስ እብ ኦር-ኦሮት ሸረክ እንዴ አዳለ እሎም ቃተለዮም። ዲብ እለ ላኪን፣ ሐተ እግል ነኣምራ ለትወጅብ ጋሪት ህሌት። ጀብሀት ሸዕብየት ምን ተአሰሰት፣ እብ ቅያደት እስያስ ለእብ ፍክር ለትፈንተው ምነ ቅያደት ጀብሀት ተሕሪር ኢኮን፣ ምን መአስሲን ላቶም መብደእ ወፍክር ለኢልትፈንተው ምነ ሙናድሊን እግሎም ኢመሐከት። ብዝሓም ሙናድሊን ወቅያደት ጀብሀት ሸዕብየት እተ እስያስ ለአዳለዩ እሎም ሸረክ እንዴ ትከረው፣ እተ ድፉናም ክም ህለው ከማን ለለአምር አለቡ። እስያስ እሊ ኩሉ ጀራይም እንዴ ወዴ፣ ለብዕዳም ምስሉ እት ቅያደት ለዐለው ለአምረ ይዐለው እግል ኒበል ይእንቀድር። ሙባሽር እት ክጠት ናይለ ትትነፈዝ ዐመልየት ምንመ ኢሻርኮ፣ መኻበራት እስያስ ሚ ወዴ ሀላ ሰኒ ለአምረ ዐለው። ሰሮም ህዬ እተ ገብእ ለዐለ ጀራይም ሙባሽር ሹሩካም ቶም። እስያስ፣ ሙናድሊን ጀብሀት ተሕሪር ኢኮን፣ ለእብ መብደእ ወፍክር ቱሉያም ለዐለው መልህያም ንዳሉመ እንዴ ኢልምሕክ፣ ለዲብ ሰነት 1991 እት ኤረትርያ ለመጽአ ተቅዪር ዐራ፣ ወብላሁ ኤረትርያ ወሸዕባ እብ ተማሞም ሐንቴ ምልክ እስያስ አተው። ሸዐብ ሕርየት መጸት እንዴ አምሰላ፣ እግል ጀብሀት ሸዕብየት እንዴ ቀድስ፣ ለእምበል ቃታል ወሳጀኖት አብርያ፣ ሰንየት ዋድየት ኢተአምር እደ ጠራሪት፣ እብ መዐልሚን፣ ዑለማእ ወመሻይክ ሙስልሚን አስተብዴት። እላመ ጀሪመት እላ፣ ቅያደት ጀብሀት ሸዕብየት ማይቶም ወሕያዮም እብ አርወሐቶም ለህለው ልግቦ ወሱጅናም ኩሎም ሹርካም እታቶም። ውይ፣ ውይ፣ ዋይ፣ ውይ፣ ውይ፣ ዋይ፣ እንታይ እሞ፣ ሓይሳም መተንስያትና። እብ ኦሮት ካትብ ወኦሮት ሙክርጅ ለልዳሌ መስረሕያት እት ሐንቴ ለትብል አርእስ ለአዳላ ፍንቱይ መውዱዕ ካልኣይ ክፋል ዲብ እለ ታምም ሀላ። ሳልሳይ ክፋል እተ ትመጽእ ሳምን እግል ልትቀደም እግልኩም ቱ። እንታይ እሞ፣ እንታይ እሞ፣ እንታይ እሞ፣ ብጻይ ቀደመይ ወገነይ ወዲ ሃገረይ ትንጫሕ መሰንገለይ መጋድልተይ ጎነይ መቃልስተይ ቁራስ መማቅልተይ እንታይ ደኣ ሎሚ ተረዓዒቕና ማዕላ ትማልስ ንዝዶ ኔራ ግራትካ ደሚዓ ናተይ ቀዲራ ጅባይ ሓቢራስ ናትካ ሃዲራ። ኣይትመኖ ሓንኳል ግዜ ጠንባር እዋን ጎኒ ስሱዓት ስሚ ቁኑዓት እናሰሓቐ ጉሩ ዘጽድብ ጨካን ዝሓቁፍ ዘመን ጸላማት ዘመን ደፋራት ነጺሁ ተጋደለ ጻማይ ከይበለ ጸጥዑሙ ንህዝበይ በለ ዝተንኮለ እናታለለ በታቲኑና ከምቲ ዘየለ ንርስቱ ክብል ደም ዝረሓጸ ከየንቀጸ እናተለቑመጸ ኣይግዳዱ እንዳለቆመጸ ሰማይ ኣየጸ በየን ከመ። ክብደቱ ዝኸፈለ፣ ትዘውደልደለ ውጥም እንዳለ፣ ኣሸጊሩና ቅልቅል እንዳለ። ሓሊፉ ብሉኒ ካሕዳም እዋን ኣልካሒዳ ዘመን ካሕዳማት፣ ሎሚ ገደደ ኣርኪብልና ዘመን ጸላማት፣ ዘመን ደፋራት። ኣንታ ብጻየየ፣ ብጻይ ቀደመየ፣ መጣፍተየ፣ ሓወይ መዓረየ። ኣንቱም በጺተየ፣ ሰብ ትማለየ፣ መዓቢተየ፣ ሓፍተይ ቅጭነየ። ማሕላ ትማሊ ዝክር ነብለ፣ ስጋ ብጾት እዩ ዝነበረ። እንታይ ደኣ ሎሚ ኣፍና ትንደለ፣ ብጻይ ብጻይቲ እናተኸወለ። እውይ ትማልናሲ፣ ክጥዕም ትማልና፣ ሓድሕድ ክንፋቐር፣ ቁራስ ተማቒልና፣ በረኻ ነይሩ ስራና፣ ጉድጓድ ነይሩ ቪላና፣ ኩርኳሒ ነይሩ ትራስና፣ ዘይስገር ጸላም ሰጊርና፣ መስዋእቲ ነይሩ ሕርያና፣ ዕላማ ነይሩ ቅድሜና። ሎሚ ርግምቲ፣ ሎሚ ሕስምቲ፣ ፈላሊኽዮም ብጻይ ብጸይቲ፣ ሓደ ክእሰር፣ ሓደ ኣሰረ፣ ዝተጋደለ ዶ ደም ሰገረ? ምድቕቓፍና ባህሊ እንድያ ነይራ፣ መን ደኣ ሎሚ ገበን ቀየራ? ኣንታ ብጻየየ፣ ብጻይ ቀደመየ፣ መባይተየ፣ ሓወይ ንእሽተየ። ኣንቲ በጺተየ፣ መጣፍተየ፣ መባይተየ፣ ለይለይ ቅጭነየ፣ ኣበይ ኣለዉ ብጾት መሳግርቲ ጸላምና፣ በርሃውሃው ምስ በለ፣ ምርኣዮም ዝሰኣና። እውይ ትማልናሲ፣ ክጥዕም ትማልና፣ ብጾት ክንሳለ፣ ቁራስ ተማቒልና፣ በረኻ ነይሩ ስራና፣ ጉድጓድ ነይሩ ቪላና። ሎሚ ሎሚ ግን ናይ ከም ቀደምና፣ ተረሓሒቕና ተፈላሊና፣ ቁራስ ቆሪስና ከም ዘይበቐልና፣ መሶብ ምስ መልአ ተፈላሊና፣ ሓደ ክእሰር ሓደ ኣሲሩ፣ ሓደ ክመውቕ ሓደ ቆሪሩ፣ ቤት ኣቦታቶም ከየማእክሉ፣ ደቂ ሰማእታት ስደት ሰፈሩ። ላላላ። السلام عليكم ورحمة الله وبركاته. مرحبا بكم حيث መተንሴትና፣ ሳልሳይ ክፋል ምስል ኡስታዝ ዐሊ ህንዲ፣ እዕላሚ ወመሐልል ሲያሲ ኤሪትሪ እንወዴ ለህሌነ ሙቃበለት እግል ነአተላልያቱ፣ ሳልሳይ ክፋል እግል ነአተላልየቱ፣ ወሙቃበለትነ ጠብዓን ተሳኡላት መፍቱሐ አው ተሳኡላት መሽሩዐ ኒበለ፣ ምን ሸዐብነ ለትመጽእ ፈጅር፣ ዲበ እግል ንህደግቱ፣ ሐቆ እለ ሐርብ እለ ሚ እግል ልግበእ ወጅቡ። መርሐበ ብከ ኡስታዝ ዐሊ፣ ሳልሳይ ክፋል እግል ነአተላልየቱ። መርሐበ ብከ ኡስታዝ ዐሊ። መርሐበ ኡስታዝ መሐመድ። ጀሚል። ኡስታዝነ ጠብዓን፣ አዜ ዲብ እለ መውዱዕ እለ ከማን ብልአኸስ ሽወየ ባዕድ አልአስኢለ። ሕነ ጠብዓን፣ ከራድዮ ሰእዮብ ራድዮ ሙስተቅለት ተ ወኩሉ መዋድዕ ያኒ እንረፍዑ ንትሃገ ዲቡ ምን ገይር አይ ሐዋጅዝ። ወካሰተን እዘ ሕነ ዲብ እለ ኑሸጣ ወመዓረዳት ወለ ዲቡ ርኩዛም ህሌና ለአራናይም ርሳለት ዲብ ሸዐብነ እግል ነሓልፍ ቱ ወሸዐብነ እግል ለአምር መን ቱ አባዩ ወመን ቱ ፈታዩ ዲብ እለ ፈትረት እለ ለሐልፈት ወመን ቱ ዐቅልየት ናይ ስያሰት እንደ ረፍዐ ገይስ ለህላ ወመን ቱ ከማን፣ ያኒ እግል መስለሐት ወጠን ወሸዐብ ሸገ ለህላ ቤጠሪቀ ገይር ሙባሽር ነበጽሑ ተ ወሞራከ ዲብ እዴከ ወአርዌከ ሐንቴከ እምብሉ። ኡስታዝነ ዐሊ፣ ረአይከ አዜ ጠብዓን፣ ዲብ ሐተ ሓጀት ሐዝትዩ ሌኮ፣ ሐርብ አንተሄት ለልብሎ ሀለው፣ ብዙሓም ሐርብ ከላስ አንተሄት ወባዕድ ክደ ሕነ፣ ያኒ፣ ባዕድ ንሸጠ ይምክን ዑቃል፣ ባዕድ አልዑቃል እምብሎም፣ ላኪን በርዱ ፊ ነፍስ አልወቅት ዐላመት እስትፋም ህሌት። ሐርብ አንተሄት ከላስ ኢትዮጵያ ትግበእ ወኤረትርየን ህዬ አዜ መዋድዕነ ንርኤ ልብሎ ሀለው። ጠይብ፣ እንተ ጣለማ ሐርብ፣ ጣለማ ውላድነ ኬን ዲብ ዳክል ኢትዮጵያ ህለው፣ ሞተው፣ መሐያያም ህለው፣ ጀርሓና የአመርና፣ ቀትላነ የአመርና፣ አቅበለው የአቅበለው፣ ለሐርብ ሀል አንተሄት እግል ኒበል እንቀድር? ጣለማ ውላድነ ጅወ ህለው። ወለ ለሐርብ ምስል መን ዐለት ሊት ለሱኣል፣ ያኒ ለሐርብ ኢዛ ካን ለጄሽ አልኤረትሪ ከምሰል ቤነ፣ ምስል ጄሽ አልኢቶቢ እንደ ገአ፣ ተሕተ ቅያደት ጄሽ አልኢቶቢ ሓርብ ዐለ ምን ገብእ፣ ኢዘን ህቱ፣ ያኒ፣ ምስል ሐሊፍ ሸቀ ንበል መሰለን። ኢትዮጵያ ሐሊፉ ገአት ምስል ኢሰያስ ወሕኩመት ኤሪትርያ ወተሐት እሊ ሕልፍ አልሕልፍ ሸቀው ንበል። እዘ ሕነ መሰለን፣ እሊ መሰለን ከበትናሁ ምን ገብእ እሊ መውዱዕ፣ ያኒ፣ መቅቡል ተበይን ምን ገብእ። ጠይብ፣ ኢዘን ለአህዳፍ አልሕኩመ አልኢትዮጵየ ለሐቀቀታ፣ ህታተ ህየ እዘን አህዳፍ አልሕኩመ አልኤሪትርየ፣ ለአኑ ኦልሬዲ፣ ያኒ፣ ምስያሀ እግል ትሽቄ ቱ፣ ዐፉ፣ ምስያሀ እግል ትሽቄ ቱ። አዜ ሕኩመት ኢትዮጵየ ትብሎ ህሌት፣ ሕነ ሰላም ወዴነ ቤ። ላኪን ዲብለ ሰላም ከምሰል እንተ ለቤልካሁ ከማን ጄሽ ኤሪትሪ ኢዘከራኒ። ወዐለ ሐሰብ ለሙፋውዲን ለቤለዎ፣ ሰዋን ካን ትግራይ ለቤለዎ፣ አው ኡሁሩ ኬንያታ፣ ናይ ርኢስ ኬንያ ለዐለ ቤለዮ፣ እኑ እስም ሕኩመት ኤሪትርያ ለኢትዘከርኒ ዲብለ እትፋቅ ለልብል ድቁጣት ዐለት ነቤ። ጠይብ፣ አዜ ህቶም መዳም ጣለማ አዳም ለሕኩመት ኤሪትርያ ኢትዘከርኒ ሐቆ ቤለው፣ ኢዘን ጠይብ ለሕኩመት ኤሪትርያ ለዐለ አሳስ ተሓርብ ዐለት። እብ ለአህዳፈ ሀለ ገለ ምን ገብእ ምን እለ ሐርብ፣ ጠይብ፣ ብሸክል ረስሚ ተዕልኑ፣ ልበል መሰለን፣ ሕነ አህዳፍነ ምን እለ ሐርብ ክኒ ክኒ ዐለ። ለሲያሲይን ቀረሩ። አዜ ለዐስከርይን ዲብ ኤሪትርያ፣ ዲብ እለ ሐርብ ለአተው፣ ምን ሐቆም ቱ፣ ህቶም ሐርብ ነሃያ፣ ምስለ ለሲያሲይን ናሎ፣ ሐንቴሃ እግል ልብጽሑ። ተፋሁማት እግል ልሕሰል፣ ተዕዊዳት እግል ልሕሰል፣ ለአቴኩምና እበ ሐርብ እላ ተቤኩም እንቱም ሀደፍነ ሲያሲ እለ ዐላ፣ ለሀደፍኩም ሲያሲ ሐቀቅኩሞ ይሐቀቅኩሞኒ፣ እሊ ኩሉ ሕሳባት እግል ልግባእ፣ ላዝም ለሕኩመት ኤሪትርያ ለሀደፈ ምን ለመውዱዕ ልትክሬ በ። እሊ መስአለት ለዐዳወ፣ ዐዳወት እቡ ሓረብና፣ እሊ፣ ያኒ፣ ዲብ ሲያቅ ናል ሲያሰት ኢልትከሬኒ። ለአኑ እሊ እብ ዐዳወት፣ ያኒ፣ ሐንቴከ ለእንተሄ መዕነቱ። እብ አነ እለ ዐድዌቱ፣ ፈታዬቱ፣ እብ ሲያሰት እብ ዓለም አቡ ለመሼ ልሄ ለቡኒ፣ እዳም ሲያሰት ፈታይ ወአባይ የለቡኒ፣ መሳልሐት። አነ እሊ አፈት አባይ እሊ ባባዩ ልትረፍ ላኪን ለመንጠቀቺ ልሕደግል ይል። እዳም ላተ መሳልሕ ድብለ ንብጠር። እሊ አባየ ነይ በዕድ ክደ ኖቱ ሕዱድና፣ ሰላስል፣ አስላክ ንውዴቱ ቱ ንትዋጀህኒ ሕዱድነ ንርሰም ለብል አዳም፣ እሊመ ሀደፍ ሲያሲ ቱ። ለሀደፍ ሲያሲ ዐለ አሳሱ ለአዳም ለጄሽ ልግበእ ለጄሽ ለመስል፣ ለሸዐብ ለመስል እንደ ቀንጻ፣ እሊ አህዳፍ ሲያሲየ መዳም ሐቀቅኩም ጠይበ ዘሊ ለሸዐብነ ለሐንቴው ልትአምር፣ ለሞታ አስዕልዎ ወለስጁን ለሀላ ዐዱ ለአቅብል፣ አብለ ጽቡጥ ለሀለታ መካነት፣ ወለ አህዳፍ ለአቴኩም እበ ሐርብ ድብለ ሐርብ። አዘ ለአዳም ለሲያሲ፣ እብ ዐዳወት ለአቅተነዐ፣ እሊ ሓጀ ፍንጌሁ ፍንጌ ነፍሱ ተ። ላኪን ለሲያሲ እብ ዐዳወት ለለአቅተነዕ፣ እምበል አህዳፍ ሲያሲየ ለጸንሕ እግሉኒ። እሊ ጠይብ፣ ለምሽክለት ለተፍሲር ናሩ እግል እሙር፣ ብዙሕ ተውዲሕ ለሕዘዩ። ለአኑ ቱ ከሲያሲ፣ እብ ምስል ዐዳወት ለልትሐሰም ሸይ ኢለቡኒ። ሀዳ፣ ያኒ፣ ጠይብ፣ መአስ ተንተሄቱ ጠይብ እለ ዐዳወት እለ። ያኒ፣ ሚተ ለነሃየተ ሚተ ለሀደፍ እንተ፣ ኦኬ፣ አየድተ ንዛም አው ሕኩመ ሙዐየነ ከሕዝብ ሲያሲ መሰለን፣ ሐርብ ግልእቴ፣ ሚቱ ለአህዳፍ ሲያሲየ እንተ ውቱ ትብጽሑ ተሐዙ ዐልኩም፣ አወል ማ ለሀደፍ ሲያሲ ልንተሂ፣ እሕነ ውቶም ለመርሐለት እንብጻሕ ትብል በህል። በድሪ ለሕኩመት ኤረትርያ አወል መረት እታ፣ እተ ትትሃገባ፣ ሚቱ ብዘበጥ ለሐርብ ለአታባ፣ ለአቴቱ። መዓኖ ዘ ለሕኩመት ኤረትርያ ረስምየን ሐርብ አትያ መዓነ እንደ ቤለው እዕላን ረስሚ የለቡኒ ምን ሕኩመት ኤረትርያ። ተዕቢአት ህሌት ከርስ፣ ላኪን እዕላን ረስሚ ሕኩመት ኤረትርያ ሐርብ አቴነ ምስል ኢትዮጵያ ንትሓረብ፣ ምስል ትግራይ ንትሓረብ ዐልነ ለልብል ሸይ የለቡኒ። ሰበት እሊ ለዋቅዕ ለሀለ አው ለወድዕ ጠቢዒ ኮኒኒ ትብል ለመርሐለት ለህሌት። እለ አዜ፣ መውቅፍ ለስተሐዜቱ ምን እሊ መውቅፍ ሕኩመት ኤረትርያ ወመረት። ሐርቱ ለህግየ አዳም ለገብእ። አዜ ለአዳም መዳም ለሕኩመት ሕነ ሐርብ ይአቴነ ይቤለት ወእንተሰርነ ይቤለት ወከሰርነ ይቤለት ለሕኩመት እላ። ኢዘን አዳም እሊ እግል ለአይድ፣ እግል ሕኩመት ለአይድ ለዐላ፣ ለተሕዲድ ለመውቅፍ ምን ለሕኩመት ምን ለምትብሉ ለረድ ናሉ ምስል ለሕኩመት ሙርተብጥ ዐለ። ለምሽከለት ለአዝመት እዘ እንሰርት ለሕኩመት ለእዕትራፍ ናለ ሚ መጽኢ መሰለን እኑ ለመዕረከት አቴት። ለሕጀት ሚ ትግባእ ዐለ አይ አሳስ ሕኩመት አዳም ጣልብ እባ እኑ ትሰልም አው አስማእ ለሞተው እግል ተስእል፣ ለስተሽሀደው አው ለአሰረው እግል ተስእል አው እግል ምስል ዐን ጠሪቅ ሰሊብ አልአሕመር እንደ ወዴት አስማኦም እግል ተምጽእ ይምክን እሊ ትወድዩ፣ ላኪን ያኒ ወለአዳም ቤቱ ገይሽ፣ ላኪን ብጠሪቅ ገይር ረስሚ። ለጥሩቅ ረስምየ ዲብለ ሐርብ ይሀሌት። አይ ሓጀ ረስምየ እግል ትግበእ ለትቀድር እዘ ዐን ጠሪቅ ሕኩመት ኤረትርያ። ለሕኩመት ኤረትርያ ለሐርብ እብ ጠሪቀ ረስምየ ይአዴረቶ፣ ወተሐት ተሓሉፍ አልሕኩመ አልአትዮብየ ይአዴረቶ፣ ወኩሉ ለሀለ እዘ ፍንጌሀ ወፍንጌ ሕኩመት ኢትዮጵያ ውፋቅ ሰበት ሀላ በአስ የለቡ። ላኪን ፈጅር ምስል ሕኩመት ኢትዮጵያ ምሽክለት ምን ትመጽእ፣ እብ ሰበብ እሊ ለሐስላ፣ እብ ሰበብ ተፋሁማት ብዕድ ለሀለ እዘ እንሰምዑ ለሀሌነ ሀገጊ ብዕድ፣ መዕናቱ እለ ሐርብ እላ መሽክለት ብዕድ እንደ ከለቀት፣ እለ ምሽክለት ብትረሰዕቱ ወለአዳም ዲብ ሐርብ ብዕድ ግልእትየት አው ምሽክለት ብዕድ ግልእትየት፣ አዝመ ሲያስየ ብዕድ ግልእትየት። እክትሳር ለሕኩመት መጃል የሀበትኒ ለአዳም እንደ ትገሰ ምስለ እግል ልትፋሀም አው እንደ ትገሰ እግል ልሓስባ ይወዴት። ኩሉ ለሸቀዉ ህቶም ለሕኩመት ዐን ጠሪቅ ሙነዘማቶም አልጀማሂርየ ርሳለት እግለ ሸዐብ ለአከው። ምን ገይር ማ የሐምሉ ነፍሶም መስኡልየት አዳም አልሙነዘማት አልጀማሂርየ ሸዕብየ፣ ሙነዘማት አልሙጅተመዕ አልመደኒ ለትትበሀል እት ድወል ትመስል አልሕኩመ፣ መውቅፍ አልሕኩመ እግሉ ትረድ። ሕኩመት ከመን ዐለ መውቅፋ፣ ኢዘን ሕነ ምስል ሕኩመት ህሌነ። ቀድ መዓ ሙነዘማት ሙጅተመዕ መደኒ ድድ ሕኩመት ወሕኩመት ግትዓርድመ እቱ ቱ ለወጠንየት እግለ ወጠን መስለሐት ግትህባ። ላኪን ቤነ ምን ገብእ እስከ መዕሌሽ እዜ ለሙነዘማት ሙጅተመዕ መደኒ ናለ ሕዝብ ናይ ጀብሀት ሸዕብየ ለከወነቱ። ጠይብ፣ አዜ ለሙነዘማት እላ ለህዬና ሕኩመት ለቤለቶ ግሉ ብትዕከስ በበረ። ላኪን ህተ ለቤለቱ ህዬ ናል ተውጂህ ረሳይል ለሐስዳቱ ደአም ብጠሪቀ ለይክድም አልሀደፍ ለሕኩመት ለሐዝዩ ህሌት ምን ገይር ማ ተዕለን ዐኑ ብጠሪቀ ረስምየ እዕላን ለገብአ እግሉ ሸይ የለቡን። ለጠሪቀ ረስምየ ምን ገብእ ለሕኩመት እለ ሙነዘማት እላ ለህዬ ለሕኩመት ለቤለቶም እንተ በጽሕ አቡ ትትሃጌ ለአዳም የመተው ተሓሰቦ ምስሎም ዐለ ወለ ቅወ ሲያስየ በረ ለአየደት። ኦኬ፣ ዐለ አሳስ እሊ አየድነው ቤሉ። ሕነ መሰለን እለ ጀሀት እላ ትመስል አሸዕብ አልኤሪትሪ እሊ ሕነ ነዕተቅድ እኑ ይመስል እኑ ህቱቱ አልሙፈወድ አው አልመዕኒ ቢሃዚ እብለ ሐርብ ህቱቱ ለሙደርር ሀለ የመቴ ሕነ እግሉ ንመስል እሊ እንብል። ፈአነ ምሽ ዓርፍ፣ አነ አዕተቅድ አዜ ለፍግረት ምን እለ ለሀለዋ ምሽክለት አዝመት ግትግበእ እግሎም ትብል አነ። ተማም፣ ተማም። አይወ፣ ወብታሊ መሰለን፣ ያኒ፣ አመ ጠለበ ለንዛም ቀየረ ምን ገብእ፣ አመ ጠለበ፣ ያኒ፣ አዜ ባዕድ፣ ያኒ፣ ሙናድሊን ተቅይር ናይ ንዛም ወእሊ ለዲቡ እንሸግል ህሌነ ከማን ብዙሓም ተቅይር ንዛም፣ አመ ጠለበ ለንዛም ቀየረ ምን ገብእ መሰለን፣ ኡስታዝ ዐሊ። ፊ ነፍስ አልወቅት ለጠሪቀት ለሐርብ ቀየስከ ምን ገብእ፣ ለጠሪቀት ለሐርብ ለአተ እበ፣ ብጠሪቀ ገይር ሙባሽረ፣ እብ ጠሪቀት ሙነዘማት ጀማሂርየ ናዮም ዲብ በረ ለነብሮ፣ ለሐርብ ከፎ ክምሰል ልድዑመ፣ ላኪን ሕነ አቴና፣ ይአቴና፣ ግኒደት ኢቤላነ። አተ ዲበ ሐርብ፣ ወኩሉ ሐይድ ከእበ እስራር፣ ለአስራር ነፈር ኢለአምሩ እምበል ኢሰያስ፣ እምበል ይምክን አፍራድ ምኒሁ። ጠይብ፣ አመ ጠለበ ቀየረ ምን ገብእ፣ መሲር ናይለ ሹሀዳእ በርዶ ዲቦም እግል ልትሃጌ ተ። መሲሮም፣ ሀል ዶር ናይለ መዓረድ ዲብ እለ አካነት እግልሚ፣ ያኒ፣ ከፎ እግል ልጣልቦ ቦም ቀድሮ? ሀል፣ ያኒ፣ ሕኩመት ኢትዮጵያ፣ ያኒ፣ እግል ንጣልባ እንቀድር? አነተ ረስምያት ይህሌትኒ፣ የአምረኩም ኢተአምሩኒ እግል ቲበለናት። ጠይብ፣ ዶር ናይለ መዓረደት ሚ ቱ ዲብለ ሰዓት እለ? እግልሚ ምስል ሕኩመት ኢትዮጵያ፣ ያኒ፣ እግል ለሐይት ክደ ኮንታክት፣ ያኒ እትሳል፣ ያኒ፣ አሳስ እግል ልግበእ ህሌት እግሉ። ምን አጅል መን? ምን አጅል ንሕነ ንዛም ተቅይር እንደ እንብል፣ አመ ጠለበ ወጥቀ ምን ገብእ፣ እሎም ለባድያም ለህለው ሓላት እባሆም፣ ያኒ፣ ለሓለቶም ከፎ እግል ትግበእ ቱ፣ መሲሮም ከፎ እግል ልግበእ ቱ። ዲብ እሊ ወድዕ እሊ ለሀለ ሓልየን ለመዓረደት ወገዴ ምስል ሕኩማት እግል ትትዋሰል ኢትቀድርኒ። ለሰበብየን፣ አወለን፣ ለተንወሰ ለጀሃት ሙዓረደ ሲያስየ ወለአሕዛብ ሲያስየ በረ ህሌት፣ ለወድዕ ለሀለ ተህሌት እቱ ይሰምሕ ክላኒ። ለአኑ ለድወል እላ ብዙሕ አሽያእ መጣልብ ሙተጠለባት በ። ቀደም ባብ ኢትፈትሕ፣ እሊ ባብ ፈትሐቱ ምን ገብእ ተአምር መሻክል ለለመጽእ ባብቱ ምስል ወለሕኩመት ለአምሮ ንዛም፣ ያኒ፣ መሳልሑ እንደ እግል መስለሐቱ እንደ ቤላ፣ ሸለል ለልብል አው እሊ ሙዓረደት ገሌ ዕንቱ ለቀምጭ ኢኮን። ያኒ መሳልሕ፣ አሳሰን መሳልሕ እቅትሳድየ ለቡን ቱ። ኩለ መሰለ አምንየት፣ ያኒ አይ ምሽክለት ምስል ሙዓረደ ገሌ ቡ ጠዋሊ ምስተዕድ ቱ ለዐላቃት በትክ ወኩል ሓጃ ሰበት የለቡን፣ ያኒ ማ ዐንዱ መሳልሕ እቅትሳድየ ሙባሽረ ዘ መሰለን ምስል ኢትዮጵያ ገበይ ዐሰብ ምን ትጸንሕ መፍቱሕ መዋኒ ወበዋክር ትሸቄ ወበዋክር ተእሚናት ወበዋክር ተአቴ ወትፈግር ወዑማል ሀለው ሸቁ ገሌ እግል እንደ ቤለት ወላ ለሕኩመትመ ምሴለ እንደ ምሴለ እንደ ትሸቂ፣ ሙዓረደትመ ምን ተአይድ ናለ ሕኩመት እለ ትም ትብል፣ ለአኑ መሳልሕ ሀለ እግል እቅትሳድየ እግሉ እንደ ቤለት ወሐስል። አዜ ፍንጌ ኢራን ወፍንጌ ፓክስታን ሙዓረደት ዐብደለ ሪኪ ልበሃል ናል ብሉሽ ለሐረከት ለዐለት፣ ዲብ ኢራን እንደ ገአ፣ ፓክስታን ዓርድ ለዐላቱ። ፊ ነሃየ ወቀት ለሐዘዎ፣ ወፓክስታን ወኢራን ካኑ ሸጋሊን መዓ ባዕድ፣ ምሽከለት ይዐለ እግሎም ለሊ ኩሉ ሲል፣ ላኪን ሀለ ሐስል ከምነ ደውለት መጃል ብከ፣ ላኪን ሙዓረደት ሀላ አሕያነ ሸቄ። እሊ መረት መጃል ሀይቦ፣ መረት መጃል ሀይቦኒ፣ መረት ለፈግሮ፣ መረት ለአቶ። እሊ ምስል ንዛም እሰይ ይገብኢኒ፣ ለአኑ፣ መስለሐት፣ መሳልሕ እቅትሳድየ ለቡነ እበ ለልትጸበጥ፣ ያኒ፣ ኩለ ለሀሌት ግልሁታ፣ መሳእል አምንየ ወይ ሙስተዕድ ቱ ለባብ ቀፍሉ ወእንተሀ አልመውዱዕ። አሰበብ አታኒ፣ ሕኩመት ኢትዮጵያ በርዱ አዜ ዲብለ መርሐለት እላ፣ ግለ ሙዓረደት ወምስሃ እግል ትሽቄ ሰበት ለንዛም ተአምሮ እለ መርሐለት ዲቡ ሰበት እሊ ትፈሬ። ለንቁጥ ካልኣይት እለ ሕኩመት ኢትዮጵያ በዕድ ማ የሕማ ሚቱ ይሐስል እሊ ሐርብ ሐቆ እንተሄት አው ለንዛም እሊ ገሌ ሐስል እግሉ ምን ገብእ ከፎ ንሰረፍ ቤለ ምን ገብእ፣ አዕተቀድ ለብዙሕ አሽያእ ለጽናሕ ትወዳም ምን አዜ ተርቲብ እግል ልውዴ እግሉ ለቡ። ለተርቲብ እግል ልውዴ እግሉ ላኪን ለለስተሐዝዩ አሽያእ ለመውዱዕ ለወጠንየት፣ መውዱዕ እስትህዳፍ አልወጠን ለልብል እሊ ኩሉ ትግራይ ገሌ እሊ ኩሉ አስክ አዜ ልሰ ተፋሁማት ኢበጽሐ እግሉ። ልሰ ፍንጌሁ ፍንጌ ነፍሶም መረት እሊ እግል ልግበኡ፣ እግል ልተፈቅ ቡ። ሚ ቱ ብዘበጥ ሕነ ለንዛም ሚ ቱ እስከ ተስኒፉ ከፎቱ እሊ ሐርብ አቴነ ጠይብ አዜ ንወርክዮ ቱ ንወርክዮ ኮነ ንዛም ሚ ያኒ እሊ ንዛም እንደ ሐደደ መውቅፉ ምስሉ፣ በዕድ ክደ ለአዳም ዲብለ ሐድ ብዕድ ሓጀቱ ጌሽ። ላኪን ዲብለ ንዛም ለትቃብል ገአ ምን ገብእ ወለ ለድወልመ ለትሳዕዱ ለተሐዜ አም ትሰንፎ። ሙዓረደ ዳክልየ እንደ ቤለት እግል ትሰንፎ፣ ላዝም ዲብ ዐዱ እንደ አቅበለ ምን ዐዱ እግል ልሽቀቡ። ናም። ሙዓረደ ካርጅየ እንደ ቤለት እግል ትሰንፎ፣ ላኪን ላዝም ይኩን ዐንዱ መውቅፍ ዋድሕ ምን ዐመልየት ንዛም። ናም። ለምሽክለት፣ ዲብ እሊታት ሓለት ለሞረ ምን ምግብ እግል ትጽበጠ ኢትቀድር። ያኒ፣ ጸሊም አው ጸዕዳ ቱ። እሊ፣ ሚሳልያት ለልትበሀል እሊ፣ ያኒ፣ ሕውነት ወገሌ፣ ለመርሐለት አዕተቅድ፣ ያኒ፣ ብዕድ ሓጃት ተስተሐዜ፣ ያኒ፣ ብዙሕ ተርቲባት ተስተሐዜ። ለድወል መጃል ለትፈትሕ እግል መዓረዳታ፣ እግል ትምጻእ፣ እግል ትትሃጌ፣ ወለ ምን ሰጅናመ፣ ወለ መሻክል ምን ሓስል፣ እሎም መስል ቀድር። ያኒ፣ ቀድር ህም፣ እሊ እንደ ቤክ ተፋሁማት እንደ ወዴካ፣ አብ ለሐድ አልአድነ ወጠንየት ህሌት፣ እለ ለጀመዐነ ላት፣ ለስከን ምስል ለጀመዐነ ህሌት፣ እበ ንሽቀ ትብል። ላኪን፣ ዲብ እለ ዘ መጃል የለቡን። ሰበት እሊ፣ እብ ለተርቲባት ምስል ንዛም እግል ኤረትርያ ለገብእ ብዙሕ ተርቲባት ለስተሐዜ። ወለተርቲባት ብዙሕ ለለስተሐዝዩ ዲብ እብ አሽያእ ህሌት፣ ያኒ፣ መሻክል ናለ ዐሚቅ ዲበ እግል ልእተቡ ለአዳም እሊታት መሻክል እግል ልሕለል። ላኪን ኢዛ ካን ፊ ጀሀ ትብል እኑ ያኒ ንዛም ወጥ ንዛም ሀላ ወንቅደር ንትፋሀም መዓሁ ወሕኩመት ህሌት ወአዜ ከላስ ሐርብ ትግራይ እንተሄት ወልበለድ ያኒ ንሽቀ ንቀድር ምስል ንዛም ኮይስ ምሽከት ኢኮን የላ። ያኒ ኦነ ሸቀው ምሽከት ኢኮን የላ። ለቀድር ከምነ ለልብል አነ ሙስተዕድ አነ ለመሻክልየ ምን ከርስ ዐድ ሐልሎ። የላ ለርኤ ያኒ ሌግስ ወልሽቄ። አዳም ሲያሰት ተ ፊ ነሃየ መስአለ ሸክስየ ኢኮኒን ያኒ። አዳም አይወ። ምሴው ለዓረዶ ለዐላ ፈጅር ሙምክን ቀድር ገይሽ ትብዓት ገይሽ ልትፋሀም ምስሉ ምስል ለትሕነ አትሕደ ንሳዕድ የመተ ሚተ ለመቅሰድ ምን ካሌት ሕነ ነወፍየ እንደ ቤለ ለአዳም ቀድር ሸቄ። ላኪን ለፍክረት ለጸብጣለ አዜ ዲብ እሊ መውዱዕ እሊ ወለትሰደረ ገላ ለፍክረት የለ ህቱ ተዘር ልሽቄ ለቡ። ወለነቲጀት ለርኤ ወለፊ ነሃየ ለአኑ ለጁዝእየት ዐስከርየ እንደ ሐደካ ለጁዝእየት አልቀራር አስያሲ ለመርሐለት ለብጽሐቱ ግትወርክየ ኢትቀድርኒ። ክልኤቶም ሙርተብጢን ቶም እት ሕድ። ኢዛ ካን እንታ ለቀራር ዐስከሪ ምስሉ በጠርካ፣ ለቀራር ስያሲ፣ እግል ቀራር ዐስከሪ ለተኸዘው፣ እግለ ዐስከሪ ወእግለ ዛብጥ ለጁንዲ ለለአከዩ ኬን እግል ልትሓረብ፣ ላዝም ክልኤቶም መውቅፍከ ሐንቲ እግል ልግበእ ምኖም። ወፊ ነሃየ፣ ኢዛ ካን እንተ እግል ጁንዲ ሐቁ እግል ተሀቡ ሐዜካ፣ ዐን ጠሪቅ ለስያሲ እግል ተሀቦቱ፣ ተአምን ዐን ጠሪቅ ብዕድ መካን እግል ተሀቦቱ ኢኮኒ። ነዐም፣ ወልበዕድ ገሌ ልብል ዐለ ጠብዐን፣ ምነ አፍራድ፣ ያኒ፣ ነአቅብል ዐድነ እዘ ከላስ፣ ወምን ጅወ ኬን ንግበእ ወዐውደት ወኤሪትርየ ነአቅብል ልብል ዐለው፣ ፈለሸቁል ኢኮን አጅተሀደው እግሉ፣ ክመ ርሳለት ምነ ንዛም መስል ዐላ፣ ወላኪን ፈትረቶም ነስአው ወባሆም፣ እበያ ጌሰው ኢልኤናኒ፣ ያኒ እባሆም በደው። ኡስታዝና ዐሊ፣ ጠብዐን፣ እንዋስል ህሌና ወለሙቃበለትና ብእዕትባረ ነድወት ተ፣ ነድወ ተስቂፍየ ተ ለህሌት፣ ወንፍህም ምን ህሌነ ብዞሕ። አዜ እስኪ፣ ኡስታዝ ዐሊ ህንዲ፣ ጠብዐን፣ መሐልል ስያሲ፣ እዕላሚ ወባሕስ ከማን፣ እስኪ ዲብ ጀፈር ንክረየ እለ። ወዐሊ ህንዲ ከሙዋጥን እርትሪ ወከእንሳን ዲበ እግል ንትሃጌ መስአለ ሽወየ ክደ በዕድ ሐሳሳ ተ። ርኤነ ዲብ እለ ሐርብ እለ፣ ዲበ ሐርብ ቱ ንትሃጌ ለነ ጠብዐን። ዲብ እለ ሐርብ እለ፣ ዲበ አፍራድ አው ከማን ሩአሳ አሕዛብ እግል እለ ሐርብ እለ ለአይዶ ለዐለው። ወጄሽና ልትዐወት ህለ፣ ወጄሽና ካን፣ ያኒ እግል ትግራይ፣ መሽሮዕ ትግራይ ትግርኛ እግል ለአብጥር ጅወ አታ፣ ወጄሽና እግል ልትዐወት ቡ፣ ወሕነ ምስል ሕኩመት ህሌነ፣ ብዲር መዓረደት ምን ዐልነ፣ አዜመ ህዬ ምስል ሕኩመት ህሌነ፣ ወጄሽ አብሽርኩም ቤለ። እሎም አፍራድ እሎም ርኤነ ምን ገብእ፣ ሐያቶም ኩላ ዲብ ኡሮበ ነብሮ ለዐለው ቶም። መጃኒ ተዐለመው ወመጃኒ ነብረው ወመጃኒ ዕላጅ መጃኒ ረክቦ ዐለው። ያኒ ኩለ መዓኒ ልሐያ፣ እብ ስሁለት ረኩበ ዐለው፣ እብ ገበይ ናይ ቃኑን ወድስቱር ናይለ ዐድ። ፊ ነፍስ ልወቅት ሀደው ዲበ ወወልደው ዲበ ወውላዶም ዐበ ዲበ ማሻአላህ። ወፈጅር ጠብዓን እግል ልንፋዕ ቱ እግል ሙጅተመዕ ናይ ኤረትርያ፣ ላኪን፣ ለመፋረቃት ውላዶምመ ተዐለመው ወዕላጅ መጃኒ ወተዕሊም መጃኒ ወዮም ስነት አዳም በበው ወማሻአላህ ወተባረከላህ ሰሩ ገሌ መሀንድስ ለገበ ሰሩ ገሌ ደካትሮ ሰሩ ገሌ ወሰሩ ገሌ። ክእነ እንዴ እንተ ርዩሕ ዲብ እንተ ወክእን ሸዐብ ገልባን ዲብ እሳት ትዳርኩ። ያዕኒ እለ ሽወየ ረቢ ፈትየ። ሕነ አዜ ጠብዓን አዜ ስያሰት ንትሃጌ ህሌናን። አዜ ምን እለ ጠብዓን ኤረትርያ ምን ርኤነ ምን ገብእ ምን ሸዕብየት መጽአተ፣ ጀብሀት ሸዕብየት አቴት አው ካን እስትቅላል አተ፣ ምን ብዳየቶም ሙባሸረተን ሐምላት ናይ እዕትቃላት እክትጣፋት ዲብ ሙጅተመዕ ሙዐየን፣ ዲብ ሙጅተመዕ ናይ ሙስልሚን ሙንኸፈዳት ኤረትርያ ኩለ ምስል ሕድ አመት አለበ ዲብ ስጁን አቴት። አመት አለበ በዴት ዐሸራት አልአላፍ ምኑ ሙባሸረተን ህዬ በርዱ እንዴ ፈይሕ እንዴ ፈይሕ ዲብ ኩሉ ሙጅተመዓት ኤረትርያ ገብአ። ላኪን ብተርኪዝ አወል ሓይ ዲብ እለ ሙጅተመዕ እሊ ቱ ለዐለ። እሊ ኩሉ እንዴ ልርኡ ወእሊ ኩሉ እንዴ ሰምዖ ወእሊ ኩሉ ሙርታሒን ዲብ እንቶም ዲብ እለ ዐለም ዲብ ድወልነ አውሮበ እግል ሐርብ ዳርኮ ዐለው። ወሸዐብ ዝያደት እግል ልብዴ። ክም እለ ዐቅልየት እለ እግል ነቀይመ ኡስታዝ ዐሊ፣ ተቅይር ተሐዘ መስለከ? ወላሂ ጠብዓን ለምሽክለት ሚ ቱ ለአዳም ለትጃህ ከምለ ለመዋቅፉ፣ ያኒ፣ አዜ አዳም ዲቡ እግል ልትሃጌ ከማኛ ምሽክለት ተ። ላኪን እብ ሐንቲ ሓጀት ንበል ነሕነ አስማይ በስ ዕሙምያት ለዕሙምያት ሚ ተ መርከኒ ሌከንታ፣ ሕነ ኩል ዎሮ ጠብዓን ለሙሓሰበቱ ኖሱ ልወድየ። ሕነ ለሙጅተመዕነ ሚ ቱ፣ ወዐለ ሓለ ዓማ ተ፣ ሙጅተመዕ ሙጃመላት ለፈቲ ቱ፣ ሐቃይቅ ተቅይም ለወዴ ኢኮን። እለ መርሐለት ከምነ ዐናሃ፣ እለ መርሐለት እንበጽሕ ሀሌነ ከእልየ ለብናኒ፣ ከተጅሩበት፣ ከዳክል ኢማንና የሀላኒ። ለሐረካት ሲያስየት አያም ሰውረት ለዛህረት ፈሽለት፣ ብዙሕ ምነ ፈሽላ። ለተአለፈት ለአስባብ ፈሸሉ ሚ ቱ? ከፎ ዓልጆ? ዲቡ እግል ልብጻሕ እግል ልትሳራሕ ይፈቴኒ። ፈዳኢመን ለምትብሎ ፈቴ። ለቀለት ገበይ ሚ ታ? እኑ አና፣ ያኒ፣ ወጠን ምስዮ ባጥር ህሌኮ፣ እሊ ወጠኜ ቱ፣ ያኒ፣ ወለምሽክለት ሚ ቱ? መስኡልየት ለህግያ እሊ ሌለቡንያ። ለመስኡልየት ትጃህ ለሸዐብ ሌለርኤ፣ ላኪን ፊ ነፍስ አልወቅት መስኡልየት ትጃህ ለሕኩመት አው ትጃህ ለዐድ ለለርኤ ለልብል። ለፈርቅ ፍንጌ ሚ ቱ፣ ዐድ ሚ ታ፣ ወመዋጥን ሚ ቱ፣ ዲብ እሊ ብዙሕ ለፈህምና ነዕተቅድ ብዙሕ መሻክል ሀለቱ መስል እሊ። ለአዳም ወጠን መንዴራት ወለረሙዝ ገሌ ለርእዩ። ለሹሀዳእ ለሞተው ለሹሀዳእ እግል ዐድ በደው ወለ እግል ሸዐብ በደው ዲብ እሊ ተፋሁም፣ ዲብ እሊ ባጽሕ ይሀላኒ መሰለኒ። ብዙሕ ፈርቅ ዐለ። እግል መን ቱ ለአዳም ለሞታ? በነት ትመይት እንተ እግል ሸዐብ ትመይት፣ ለሸዐብ እሊ ሰላም እግል ይዒሽ ወአማን እግል ይዒሽ። ላኪን፣ ከምሰል ቤኮካ ለምሽክለት ሚ ቱ? አጅያል፣ አዜ ጋዕዲን ንትከለም 50 ሰነ። ለአዳም ልጁእ ምን እተ ሰነ 76 ለአንበታ ቱ፣ 75። ጂሌን ብካምሉ ቱ ዲብለ ዐድ፣ ዲብ በረ ነብር ህለ። ለምሽክለት ለእዕትራፍ እኑ አነ እሊ ሸዐብ ይአምሩኒ፣ ክምሰል በድር ልብል ዐልኩ። ወምሴሁ ንትዋሰል በዳልማ ልብል ለቀለት ገበይ ምስል ዐጄ ሌኩ ህታተ ለትቀልል። እነ ሀያ መስኡልየት ሙባሽረ ምስለ ዐድ፣ ምስለ ሸዐቡ እግል ለርተብጥ ኢቀድርኒ፣ ለአኑ 50 ሰነት ቡ ምን ሐድገየ ለዐድ። ወመስኡልየ ሙባሽረ የለቡኒ፣ ለአኑ ህቱ መስኡልየ ስያስየ ሙባሽረ የለቡኒ ልብል ለሐስል ለሀለ። ላኪን ፊ ነሃያ ለህግያነ ሕነ፣ ያኒ ዲብ እስላም፣ ረሱል ዲብ እስላም ሚ ልብል፣ ላ ዩልደጉ ልሙእሚን ምን ጁሕሪን መረቴን፣ ምን ነፍሰ ለሑፍረት ክልኤ ዶል ኢትትነከሽ ልብል። ላኪን እሊ ሚ ቱ እግል ልብጸሕ ለአዳም ተቅይም ልጽነሕ እግሉ። እለ ገበይ ለጌስኮ ገበይ ከጠእ ዐለት፣ ያኒ፣ አማን የለብታኒ፣ አዜ ገበይ ብዕድ እደውር። ለተቅይሙ ቱ ለወድዮ፣ አየ ዐልኮ ወሲበ አየ በጽሕ ሀሌኮ፣ እለ ገበይ እለ ኪት ዐለት ገበይ ንትበዕ ንጽበጥ። ላኪን እሊ ዲብለ ለሙጅተመዕ ከሙማረሰት ይሀላኒ። ለመስኡልየት ትጃህ ለዐድ፣ መስኡልየት ትጃህ ለሸዐብ ሚ ቱ በርዱ ይሀላኒ። ሰበት እሊ አዕተቅድ ሕነ ለመፋሂም ልብሎ በዐረብ ብዙሕ አሽያእ ለመስለኒ ሌኮ፣ ለአዳም ሽወያ ዲቡ እሊ ለዋድ። ለአኑ ለሕምየትመ ዲብ እለ መርሐለት እለ እግል ትሕምየመ ኢትቀድርኒ፣ ለአኑ ብዙሕ አዳም ለጠሪቀት ለፈክር እበ ህታተ ለትሐክሞ። ኢዛ ካን አነ መሰለን አርቡጥ ነፍሲ ለዐድ እብ ረምዝየት ናላ ወጠን ረብጣ ሌኮ። ወኢዛ ካን መሰለን ወጠን ወለ ረምዝየት ናሌ ለሸዐብ ረብጣ ሌኮ ለክተልፍ። አዘ መሰለን ሽዑብ ብዕድ ነፈር ሞተ ምን ገብእ ለአዳም እብ ሸዋርዕ ፈግር ወመሻክል ሐስል ለርኤናሁ ቱ። እሕትላል ድወል ሓስል ቱ ብሰበብ መቅተል ሸክስ ዋሕድ። ያኒ እስከንደርየ ወቀት ለከረው እንግሊዝ ብሰበብ ዋሕድ እንግሊዚ ምስል ነፈር በዐል ጋሪ ዐለ እግሉ እናስ አድግ እንደ ገይስ አቡ ለሐስላ ምሽክለት ተሊ ኩሎም እንግሊዝ ለከረው ተዐድ። ሰበት እሊ ለአዳም ለመስኡልየቱ ትጃህ ለመን ትጃህ ሚ ታ እግል ለሐድድ ቀድረ ምን ገብእ፣ አዕተቅድ እግለ ሸዐብ እግል ልሕሰብ አንብት። ወምኑ ሐር እግል ልትዋሰል ምስለ ሸዐብ ቀድር። አዜ ለኪ አነ አዕተቅድ ክልኤ ምሽክለት ክልኤ ለበ። አወለን ተሕዲድ ለቤኮ፣ ታንየን ለእንፍሳል ምን ለዐድ ለወድዕ ለገይር ጠቢዒ ለቤልኩ ህቱ ምሽክለት ሀለ። እኒም ወንፈሰለ ምን አዳም። አዜ ድወል ብዕድ ንርእዮም ሌን ሐንሰ ኦሮበ ሩስያ ምን እንተ ትርእዮ ሊከ። ዐዶም ገይሱ ዲብ እጃዛት ዐዶም ምስል ዐዶም እርትባጥ አለ እግሎም። መስር ትበል፣ ሱዳን ትበል፣ እለ ኩለ ድወል እቅትሳድየን ምንነ ብዙሕ ለትሓይሽ ኢኮን። ኢትዮጵይን እዘ ኖሶም ገይሹ ለቀብሉ ብዩት ለቦም ወላ አምሐረ እንደ ሀለው ሙዓረደት እንደ ሀለው ገይሱ ሙዓረደት ብዙሕ፣ ያኒ ሙዓረደት ብዙሕ ሌገብኢን፣ ያኒ ላኪን ዲብ እለ እንደ ሀለው ሰፋራቶም ሌጌሹ ሌቀርቦ ብዩቶም ቦም ወአሽቃሎም ቦም ዐቱ ለቀብሉ ለተዋሱል ሀላ። እሕነ እሊ ተዋሱል ይሀላኒ፣ ለአዳም አጅያል ተ ትትበተክ ህሌት ምን እትሕዳ። እሊ አዳም እሊ ሸይ ዐውን ሃገዮ ምን ገብእ፣ ምሽከት ለህግያ ለቀለት ምስለ ወጠን ለበጥረት ገተ ትቀልል ግሉ ግለ ልብሉ ከላስ። ወእላተ ለምሽከት ለአዳም ለጅሩሕ፣ ለቁሱል ዜናስ ሐቆ ይዳወዩ ወሐቆ ይትሃገቱ ዜናስ እግል ልትዓለጅ ኢኮን። እግል ልትዓለጅ ኢቀድርኒ። ናም። ላዝም ለጸልዐት ምን ተሐት እግል ትትዓለጅ ገብአት ምን ገብእ ሐኪም ምን ተሐት ምን ጅወ እግል ልሕጸበ ህሌት እግሉ ምን ጀዲድ እግል ትዳዌ። ወላሂ ኡስታዝ ዐሊ ህንዲ፣ ሹክረን ጀዚለን እግለ ምነ ወቅትከ ለቃሊ ለእግሉ ሀብከነ ወእግለ ነድወት እለ ወእግለ መሓደረት ለትሀበነ። አሽኩረክ ሹክረን ጀዚል ወአክር ከሊመት ትሕጭር እንደ በልከ፣ ትፈደል ዐሊ። ወላሂ ማ ፊ ቱ፣ በስ ለአዳም ሚ ተመርከ እንዲ ሌከንታ ለሲያሰት ለእሙር ሸክስየ እንደ ሐድገ ለመስለሐ ለዓመ ለርኢ። ዲብለ መስለሐ ለዓመ እክተለፍነ ምን ገብእ፣ ሐር ሙሽክለት ትገብእነ። ሙምክን ያኒ ሙሽክለት ኢኮኒን ወለ ምን ነክተልፍመ ለፈትረ ሙዐየነ ሙምክን ነተፍቅ። ላኪን ለመስአለት ለሸክል አልፈርዲ ፊ ስራዓት ቱ ሙሽክለት ለጋብእ ሀላ። ወለሙጅተመዕና ወለሐቂቀት ለሙሽክለቱ ወለሐቂቀት ለአዝመት ለሀሌት፣ ያኒ፣ እንሻላ ይቅደር፣ ያኒ፣ እብ ውዱሕ እግል ልርአየ ምን ቀድር፣ አዕተቅድ ሰኒ፣ ወለዐደም ልውዱሕ ህታተ ለሙሽክለት ለሀሌት፣ ያኒ፣ ለሙሽክለት ሸሼለት ብዘብጥ እግለ ተሕዲዳ፣ እግለ በጽሐ ምን ገብእ፣ ወለዐላቀቱ ምስለ ለሐዋሌው ለሀለ በርዱ ተቅይም፣ ሙጀረድ ተቅይም ምን ሕኩመት ዴ ሰምዓኔቱ ኖሱ ያኒ ምን ከምሰል ምን ከፎ ተሕሊሉ እንደ ወዳ ለተቅይሙ ምን ወዴ ትጃህ ናስ እለ ሐዋሌሁ፣ ትጃህ ተጋሩ፣ ትጃህ አምሐራ፣ ትጃህ ኩለ፣ ትጃህ ኦሮሞ። አዜ ኦሮሞ ከቅወት መጽኡ ለድቡ ኢትዮጵያ። ከላስ፣ እብ አዘ ለመውቅፍ ምን ኦሮሞ ምን ልግበእ ቱ፣ ያኒ አዳም፣ ኢዛ ካን ሀል ሐይሓክሙም፣ ሐይኩኑ መስኡሊን ዐን አትዮብያ አልቀዲመ ወለ ህቶም ኦሮሞ፣ ከላስ፣ ያኒ፣ አማኒ መስኡልየቶም፣ መስኡልየት ለቦም ንታህት ኢትዮጵያ ለወዴቶ በዲል እንደ ቤለ እግል ለሓርቦም ቱ፣ እግል ተሓክም፣ ለዒሽ ምስሎም ቱ፣ ልንበር ምስሎም ቱ፣ ዐላቃት ልውዴ ቱ። እለ ኩለ መራሕል ለበጽሕ እበ መርሐለት ምን እንሰር ምን ኦሮበ እንደ ገአ፣ ሐቆ እሊታት ድራሳት ግሉደ ሐቆ ኢቀድራኒ፣ ምን ዐድ እንደ፣ ዲብ ዐድ እንደ ለህለ አዳም ኢቀድር እንተ ልትሐምዩ፣ ለአኑ እለ ፍርሰት ይሀሌት። ሹክረን። አሽኩረክ ከቲር። ሓይሳም መተንሴትና፣ ሳልሳይ ናይ ደንጎበ ክፋል ዲብለ ኩሉ ስላ። አሰላሙ ዐለይኩም ወረሕመቱላሂ ወበረካቱ። ላሌ፣ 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 አሶላ ሰፋለ ለይኪ ቦላ። ላሌ፣ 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 አሶላ ሰፋለ ለይኪ ቦላ። ላሌ፣ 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 አሶላ ሰፋለ ለይኪ ቦላ። ላሌ፣ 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 አሶላ ሰፋለ ለይኪ ቦላ። ላሌ፣ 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 አሶላ ሰፋለ ለይኪ ቦላ። ላሌ፣ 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 አሶላ ሰፋለ ለይኪ ቦላ። ስጋ አቤት ነፊሼ ሊሊ ትባዮዳ አሶላ። ስጋብ አቤት ነፊሼ ሊሊ ትባዮዳ አሶላ። አና ከፎ ሕመያ አትከፋለ ለኪ ቦላ አሶላ። አና ከፎ ሕመያ አትከፋለ ለኪ ቦላ አሶላ። አዋጋ ትግባ ሰፈላል ሐቆ ሐልፈት ሕዱዳ አሶላ ሰፋለ ለይኪ ቦላ። ላሌ፣ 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 አሶላ ሰፋለ ለይኪ ቦላ። አስጋብ አቤት ነፊሼ ሊሊ ትባዮዳ አሶላ። አስጋብ አቤት ነፊሼ ሊሊ ትባዮዳ አሶላ። አና ከፎ ሕመያ አትከፋለ ለኪ ቦላ አሶላ። አና ከፎ ሕመያ አትከፋለ ለኪ ቦላ አሶላ። ዋጋ ትግበ ሰፈላል ሐቆ ሐልፈት ሕዱዳ አሶላ ሰፋለ ለይኪ ቦላ። ላሌ፣ ላሌ፣ ላሌ። ላሌ ላሌ ላሌዬ ላሌ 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 አሶለ ሰፋ ለላይኪ ቦላ። ላሌ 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 አሶለ ሰፋ ለላይኪ ቦላ። ላሌ ላሌ ላሌዬ ላሌ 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 አሶለ ሰፋ ለላይኪ ቦላ። ላሌ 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 አሶለ ሰፋ ለላይኪ ቦላ። ይልሰፍ ለለዳሙ ወይ ልትሐሰብ ዲባዳም አሶላ። ይልሰፍ ለለዳሙ ወይ ልትሐሰብ ዲባዳም አሶላ። ላሊ ረያም ለረይም ምግፍት ህታ ወጸላም አሶላ። ላሊ ረያም ለረይም ምግፍት ህታ ወጸላም አሶላ። አይትሽ በጊ ጉቡዳ ትግንቴው ሰላም አሶላ ሰፋ ለላይኪ ቦላ። ላሌ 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 አሶላ ሰፋ ለላይኪ ቦላ። ይልሰፍ ለለዳሙ ወይ ልትሐሰብ ዲባዳም አሶላ። ይልሰፍ ለለዳሙ ወይ ልትሐሰብ ዲባዳም አሶላ። ላሊ ረያም ለረይም ምግፍት ህታ ወጸላም አሶላ። ላሊ ረያም ለረይም ምግፍት ህታ ወጸላም አሶላ። አይትሽ በጊ ጉቡዳ ስግንቴው ሰላም አሶላ ሰፋ ለላይኪ ቦላ። ላሌ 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 አሶላ ሰፋ ለላይኪ ቦላ። ላሌ ላሌ ላሌዬ ላሌ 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 አሶላ ሰፋ ለላይኪ ቦላ። ላሌ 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 አሶላ ሰፋ ለላይኪ ቦላ። ላሌ ላሌ ላሌዬ ላሌ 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 አሶላ ሰፋ ለላይኪ ቦላ። ላሌ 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 አሶላ ሰፋ ለላይኪ ቦላ። አሶላ ስራይ አልባብ አሶላ፣ አሶላ ሰፋ ለላይኪ ቦላ። አሶላ ስራይ አልባብ አሶላ፣ አሶላ ሰፋ ለላይኪ ቦላ። አሶላ ሐኑነቼ አሶላ፣ አሶላ ሰፋ ለላይኪ ቦላ። አሶላ ሐኑነቼ አሶላ፣ አሶላ ሰፋ ለላይኪ ቦላ። አሶላ ስራይ አልባብ አሶላ፣ አሶላ ሰፋ ለላይኪ ቦላ። አሶላ ስራይ አልባብ አሶላ፣ አሶላ ሰፋ ለላይኪ ቦላ። አሶላ ሐኑነቼ አሶላ፣ አሶላ ሰፋ ለላይኪ ቦላ። አሶላ ሐኑነቼ አሶላ፣ አሶላ ሰፋ ለላይኪ ቦላ። ሸዋቢሎ ጊልኪ ሸዋቢሎ ሓሲ ዘሊል ልግባ ጨበል ቢሎ። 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 ሸዋቢሎ ጊልኪ ሸዋቢሎ ሓሲ ዘሊል ይተክባ እስላም አምባይቼ፣ ወላሊ ይተክባ እስላም አምባይቼ፣ ዲብ ትባለስ ሐሉፋ ወትሺ ጸላም ዒንቼ፣ ዲብ ትባለስ ሐሉፋ ወትሺ ጸላም ዒንቼ። ሕብር የበደላ ወመሰል ጎመቼ፣ ሕብር የበደላ ወመሰል ጎመቼ፣ አፎ ስራ ላሊ ይሰክባ እስላም አምባይቼ፣ ወላሊ ይሰክባ እስላም አምባይቼ፣ ዲብ ትባልስ ሐልፋ ወትሺ ጸላም ዒንቼ፣ ዲብ ትባልስ ሐልፋ ወትሺ ጸላም ዒንቼ፣ ሕብር የበደላ ወመሰል ጎመቼ፣ ሕብር የበደላ ወመሰል ጎመቼ፣ አፎ ስራይ። አላ ለከልጎሃ አና ከበዴኮ፣ ወአላ ለከልጎሃ ብቲ ከበዴኮ፣ እግል ህረምና አግቡይ ምን ሐዜኮ፣ እግል ህረምና አግቡይ ምን ሐዜኮ፣ አላ ለከልጎሃ አና ከበዴኮ፣ ወአላ ለከልጎሃ አና ከበዴኮ፣ እግል ህረምና አግቡይ ምን ሐዜኮ፣ አፎ ስራይ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እት ኤረትርያ ኤረትርየ ለሀላ ኩሉ አንወዓት ደማር መናበረት እጅትማዕየት ወእቅትሳድ እት መደት ሐጫር እግል ልትሐሰን ክም ኢቀድር ዔማታት ምን ዳክል ወጠን ሐበረው። እሊ ዲብ ኤረትርያ ዲብ ብንየት ተሕትየት ወከደማት እጅትማዕየት ልትርኤ ለሀለ ደማር፣ እብ መቃይስ ዐማር ወተጠውር እግል ልትቃየም ክም ኢቀድር እንዴ አሸረው ለዔማታት፣ ሐሽም ሸዕብየት እላ እብ ሰበብ ፋሽለት እዳረቱ ለጀሬት ደማር እግል ለሐስን፣ ሐዳስ መባደረት እብ ስሜት ብናእ ወጠን እግል ለአንብት ወሸዐብ እተ ኢትትከለስ ክድመት እግል ለአትበግሱ በርናምጅ ክም አፍገራ ልትሀደግ ሀላ። እት ሊብያ ምን ሰነት 2017 እስክ ሰነት 2022 ባካት 200,000 ላጅኢን እት ዕቡድየት ነብሮ ክም ህለው መትጻገት ሕቁቅ ልእንሳን ሐበረያ። እሎም እት ሊብያ ልትዐዘቦ ለህለው ላጅኢን እበ ጻብጣመ ለህለው ትጃር አልበሸር፣ ክል ዶል አላፍ ዶላራት እግል ልድፍዖ ክም ልጠለብ ምኖም ተቃሪር ለሐብሮ። እሎም መብዝሖም ኤረትርዪን ቶም ለልትበህሎ ላጅኢን፣ እት አብ ትጃር አልበሸር ለልትመቃረህ መራክዝ ስጅን እንዴ ተሐጀዘው፣ ክብድት መንበረት ለሓልፎ ክም ህለው፣ አምበላ እግል ልትዐተቆ ለደፍዕወ አላፍ ዶላራት፣ አምበለ ገበት ትግበእ ደፍዕየት ብዙሕ ሳዐት እግል ልሽቀው ክም ልትቀሰቦ ተአመረ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።